ທຳໄມຄົນເຖິງລໍໂປຣແກຣມການສ້າງລາຍໄດ້ຈາກເນື້ອຫາຜ່ານເຟສບຸກ? ຄລິບນີ້ອາດຊິມີຄຳຕອບໃຫ້ພີ່ໆນ້ອງໆເດີຈ້າ, ອາດຈະບໍ່ໜ້ອຍກໍຫຼາຍ, ມັນຕ້ອງມີປະໂຫຍດແຫຼະ. ສຳລັບຂ້ອຍ ຜູ້ຕິດຕາມແຄ່ 2.7 ພັນ, ແຕ່ວ່າຂ້ອຍຜ່ານການສ້າງລາຍໄດ້ລະເດ້. ໄດ້ໂປຣແກຣມນີ້ແລ້ວພ້ອມ. ການສ້າງລາຍໄດ້ຈາກເນື້ອຫາຜ່ານເຟສບຸກ, ເວລາເຮົາໂພສຮູບ ຫຼື ໂພສອີ່ຫຍັງນີ້ ເຮົາຊິໄດ້ເປັນເສັ້ນ ເປັນເສັ້ນຂອງຫຼຽນ ທີ່ມັນຄ່ອຍໆສະສົມ ສະສົມໄປເລື້ອຍໆ. ຂ້ອຍອາດຊິມີແບບວ່າ ການມີປະຕິສຳພັນຂອງຂ້ອຍ ຄືເຈີຄລິບໃດຂ້ອຍກໍເບິ່ງຂອງເຂົາໃຫ້ມັນຈົບ, ເບິ່ງມັນໃຫ້ມັນຈົບແລ້ວຂ້ອຍກໍໄປກົດໄລໃຫ້ເຂົາ, ໄປຄອມເມັນໃຫ້ເຂົາ. ອັນນີ້ໂດຍທີ່ຂ້ອຍບໍ່ໄດ້ຄິດຫຍັງເລີຍ ເພາະວ່າຂ້ອຍເຮັດແບບນີ້ມາແຕ່ດົນແລ້ວ. ມັນເປັນໂຕຕົນຂອງຂ້ອຍທີ່ຂ້ອຍເຮັດຕະຫຼອດ, ເຮັດເປັນປະຈຳ. ຂ້ອຍພໍ້ເຟສໝູ່ຂຶ້ນໜ້າຟີດ ຂ້ອຍກໍກົດໄລໃຫ້ເຂົາຕະຫຼອດ, ບໍ່ເຄີຍເລື່ອນຜ່ານ, ມີນ້ຳໃຈອະຈ້າ, ແວະສົ່ງກຳລັງໃຈໃຫ້ເຂົາ. ອັນນີ້ຄືການສ້າງປະຕິສຳພັນມິດຕະພາບທີ່ດີກັບໝູ່. ເຮົາອະບໍ່ໄດ້ຮູ້ຈັກເຂົາທຸກຄົນຫຼອກ, ແຕ່ເຮົາອະມີນ້ຳໃຈໃຫ້ເຂົາ, ໄປກົດໄລ ໄປຄອມເມັນໃຫ້ເຂົາ, ແຄ່ນີ້ມັນກໍເປັນກຳລັງໃຈລະຈ້າ. ມັນກໍມີຍອດເບິ່ງຂອງແຕ່ລະພາບມັນຂຶ້ນມາ, ເຮົາກໍໄດ້ເປັນເຊັນຂຶ້ນມາເປັນດອນລາ. ຂ້ອຍເບິ່ງຜູ້ຕິດຕາມຂ້ອຍແຄ່ 2.7 ພັນ, ແຕ່ເຈົ້າເບິ່ງຂອງຜູ້ອື່ນເຂົາຕັ້ງ 50,000 1.2 ໝື່ນມັ້ງ. ແຕ່ວ່າເຂົາລໍແຄ່ເຄື່ອງມືນີ້, ແລ້ວມັນເປັນອີ່ຫຍັງເຂົາຈັ່ງບໍ່ໄດ້? ຂ້ອຍໄປສຶກສາມານະ, ບາງເທື່ອວິດີໂອເກົ່າ ວິດີໂອເກົ່າແບບຫຼາຍປີທີ່ແລ້ວອະ, ທຸກຄົນລອງກັບໄປເບິ່ງເດີຈ້າ, ແບບວ່າເຮົານະໂພສລົງ ມັນມີແອັບດຳຕິດບໍ່? ແອັບດຳທີ່ມັນມີເພງທີ່ເຮົາລົງຜ່ານເຟສບຸກຕັ້ງແຕ່ເນີນນານນູ້ນແຫຼະ, ກັບໄປເບິ່ງຈ້າ. ກັບໄປເບິ່ງ ມັນອາດຈະເປັນເພາະສາເຫດນີ້ບໍ່ ທີ່ວ່າຍັງບໍ່ທັນໄດ້ຜ່ານເຄື່ອງມືນີ້. ແຕ່ຂ້ອຍຈັດການລົບອອກໝົດເລີຍເດ້. ຄລິບວິດີໂອເກົ່າທີ່ມັນຕິດແອັບດຳອະ ຂ້ອຍລົບໝົດເລີຍ. ແລ້ວເຄື່ອງມືນີ້ ໂປຣແກຣມນີ້ ມັນເດ້ງມາອັດຕະໂນມັດເລີຍຄ່ະ. ລອງກັບໄປດູນະຄະ, ຍ້ອນກັບໄປດູ ເຜື່ອຄລິບເນີ້ຍມັນອາດຈະມີປະໂຫຍດຕໍ່ທຸກຄົນກໍໄດ້. ບາງຄົນເຂົາລໍມາແບບ 2-3 ເດືອນ 4 ເດືອນເຂົ້າແລ້ວກໍຍັງໄມ່ໄດ້ເຄື່ອງມືນີ້, ແບບວ່າຂ້ອຍກໍເສຍດາຍແທນເຂົາ, ຄລິບເຂົາແຕກແສນແລ້ວ ແຕກໝື່ນກໍແລ້ວ ແຕ່ຍັງບໍ່ໄດ້ເຄື່ອງມືນີ້. ລອງກັບໄປເບິ່ງຈ້າ, ຄລິບຂ້ອຍມີປະໂຫຍດນຳເຈົ້າແທ້ ບໍ່ໜ້ອຍກໍຫຼາຍ.